Io giuro che mi vado qua. Ma che? Mi sei un mio figlio da qua? Mia mamma qua? Vieni qua. Ma mia mamma o? ဒီမှာရှင်မောင်းရယ်လားဆေးုံသွားရယ်လားဖောက်ဆေးုံမောင်းညီမဒုက္ခရောက်သွားမှာဆိုလို့ညီမကိုကိုယ့်ရဲ့တငယ်ချင်းမြောက်ကလာမှာရှိရယ်ရိုးကြောတခုဆောင်ခေါ်သွားပေးနေဆင်းအောင်နားလေဟုတ်တယ်ဟုတ်တယ်အဲ့ဒီဆရာကရဲဟုတ်တော့တာပါဘာလို့အဲ့လိုပဲသွားမလဲဘယ်လိုများဆိုလို့ရှင်တော့တော်ပဲဝေးကြီးကိစ္စအားလုံးကတော့ကျမတောင်းနေတာဒါပေမဲ့တော့ရှင်တခါရဲ့တော့အပြည့်ပြတ်ပါ ဆယ်လန်းကောင်းကောင်းတွေကိုအစဉ်အမြဲကြည့်ရှုနိုင်ဖို့အတွက် ကျွန်တော်တို့ရဲ့ MK Entertainment YouTube Channel ကို Subscribe လုပ်ထားပေးကြပါခင်ဗျာ Hey hold it ခင်ဗျားတော့ပြန်မေးဆွဲထားတဲ့ပြန်မေးဆွဲခိုင်းကောင်းဆောင်ခေါက်ကြီးဆိုတာကြောက်တယ်ဟောတခုတော့ကြိုပြောထားမယ်နော်ဒီကိစ္စကိုခင်ဗျားရဲတိုင်လားဘာတိုင်လားလုပ်လို့ရတော့ ခင်ဗျားရောခင်ဗျားသားပါကျုပ်ဒီလူတော့ကမှာအသက်ရှင်နေပြီအဲ့လောက်ပြောရင်ခင်ဗျားတော့ပေါက်ပါတယ်အဲ့တော့ခင်ဗျားပါဆက်လို့ဘာဖြစ်စီဟမ်ရောရောရောဟုတ်ကဲ့ဟုတ်ကဲ့သိပါတယ်ရှင်သိပါတယ်ကိုလေးကျမမရောက်ကြလဲမရှိမိသားစုလဲမရှိဆင်မျိုးသားချင်းလဲတရားမှမရှိလဲတကူလဲအပြူကြီးပါရှင် นี่มันนี่อปโยยไปเพียงๆตะคู่แล้วไปเพียงๆนี่วันนี้ผมซ้อมมานี่เดี๋ยวเราเข้ามาดิมาใส่หมวยก่อนนี่ว่าไอ้นี่สิจะมาผมเปลี่ยนเมสเฟรนด์ล่ะอะเนี่ยกောက်ทีอ่ะกูจะไม่เนี่ยมั้ยดิเอ๊ะโหมาเลยเอ๊ะนะเนี่ยกောက်นี่ล่ะฮะโหนี่อปโยยขึ้นนี่ล่ะนี่กောက်นี่ล่ะนะผมไม่ตีหูล่ะนี่อยู่เนี่ยล่ะอยู่เนี่ยล่ะโหมเลยล่ะ โอเคโอเคจม้ายูเนี่ยล่ะပါရှင်เอ้ยถ้าสุดพี่ยอบ่ไอ้ขอนี่บ่เปียวเลยนี่ต้าอูนี่ไม่ฉิดกันฉิดตาบ่จริงเพิ่นน่ะเปียวไล่ไปเลยจม้าตาเลยจม้าเต้ฉิดตาเอ้ฉิดเด้สุยมารู้สิมาวนเสยได้เนี่ยลาจ้วยตาเด้อ๋อโอเคโอเคนายูมาเหมือนสิโหเดชิลามะเลยเนี่ยแหละ2นาทีนาทีอ๋อเป็นเนี่ยเอาลามะเลยสิ ลาเมเนียวงาแค่ตูดูชิ้นเนี่ยเนี่ยแล้วဖြစ်มั้ยนินลงๆชုံๆวึกแค่ถ้าပြောมั้ยเนาะเย้ไก่ก็ไม่ช่วยกันเนี่ยโอเคไต่มาอู้สิโหโหเจซุปิบิจิมาตาเนี่ยตองจ้าจินโลบาสิตาลิเนี่ยค้าเปล่าไปอ่ะสิเนาะอย่าว่าเด้ไม่สวยอีเลยเป้เปล่ามาบ่เอ้ายอดดิตูตาเนี่ย สกาเดียวจริงๆเตียวเดียวเฮียตุ๊ดตาเนี่ยสกาเดียวจริงๆเตียวเลยเฮียพุ่งเปล่าไล่ซะเฮีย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 
Dale, dale, mami, dale. Camiada, no, camiada, no. Ciao, mami, sì. Ciao, mami. Ma dale, ma se beh, se beh. Allora, sui, c'è in tale, ne ha un bel lago, dale. Ho capito, ho capito. Ehi, ciao tu, ciao lui.
ခင်ဗျားလည်းအစီအစဉ်ဖြင့်လာလို့ရတယ်ဒါပေမဲ့ငါကြိုပြောထားတယ်နော်လူဘောပါလာတော့ကျုပ်တို့အကုန်ဆိုင်တက်မှာဒါပဲပြောဥမလာလေပြေးရှေ့ကျမသားလေးတွေဘာလဲလောက်မနေနဲ့ဟုတ်ကဲ့ဒါမှလည်းဝင်ဆယ်တဲ့ဟုတ်ပါပါလားရှေ့ပါပါလားပါပါလားအဘေနာအမလေးဟာဘောရတော့ငားလေးမရှိဆယ်လေးမဟုတ်လားခင်ဗျာပြေးခင်ဗျာချောင်းတော့မလုံးနဲ့တော့ခင်ဗျာခွဲကိုချောင်းတော့တော့ဆင်းတော့ပြန်နေမနေ့ကျမသားလေးတော့မသက်ပါနဲ့ရှေ့ကျမသားလေးတော့မသက်ပါနဲ့ကျမတောင်းပါပါလားရှေ့ကျမရှိခိုးမီတောင်းပါပါလားရှေ့ကျမသားလေးတော့မလုံးကြပါနဲ့ဟိုကျမလေကျမချမ်းသာတာအကုန်ယူလာပါရှေ့သားလေးကိုတက်မှာဆိုလို့မရှိရှိတာအကုန်ယူလာရပါရှေ့ဟိုဟိုလေးဒီလိုလုပ်ပါလားရှေ့ကျမတက်ကလေးယူထားပါလားရှေ့ဟဲ့လေမင်းတို့ဘာတွဲဝင်နေရလဲခင်ဗျာရှိတာကိုချော့ရှေ့ငါကပါလာတာပါအဲ့ငါကလည်းချော့ပါဟုတ်ကဲ့ဟဲ့ဟေးခင်ဗျာကြီးငကကဘလောက်တက်သိသိနဲ့သိဟုတ်ကဲ့ဟောခင်ဗျာကိုကျုပ်တို့သနာလို့ဒီကောက်ရှော့ပေးလိုက်ဟုတ်အခုတော့ပြောထားလိုက်ကျုပ်တို့ရဲတိုင်ပဲဘာတိုင်ပဲတော့မစင်းသားနဲ့တော့ခင်ဗျာတော့ခင်ဗျာအိုးစားကွင်းပါမယ်ဒီတိုင်မောင်းရှင်ဒီတိုင်မောင်းစစ်ချပါရှင်ဝတ်ပေါက်တယ်နော်ဟုတ်ကဲ့ဟုတ်ကဲ့သဘောပေါက်ပါလေဝတ်ပေါက်တယ်နော်ဝတ်ပေါက်ပါလေဝတ်ပေါက်ပါလေဖေးလေသားလေးခေါ်ပါလေနော်ရော့မမီသားလေးမမီသားလေးပြင်သွားလိုက်တာချောင်းမမီစိတ်မကောင်းလိုက်တာမသားလေးသိချင်းစိုးလေမသားလေးကိုအစာရီစာဝါအောင်မကျွေးဦးနဲ့တူတယ်ခွဲတခိုးလေမသားလေးသားလေးရဲ့မမီတနာလိုက်တာဟဲ့ခွဲတခိုးကောင်းနေရဲ့နင်းတော့ယူသွားတဲ့ငကက်ကအတူကြီးဟဲ့အတူကြီးခွဲတခိုးတွေရဲ့ငကက်ကလည်းအတူရလာရဲ့ပတ်စံ၅သိန်းနဲ့ကွာဖျောက်နေဒီငါးသိန်းကိုငါတို့တော့မလူခွဲဘူး။အော်မင်းတို့ကောင်းနေလားကွာ။မင်းတို့တယောက်ကိုတသိန်းခွဲသိကျူ။ငါနှစ်သိန်းပဲယူလိုက်မယ်။ဟာ။မင်းအဲ့လိုမညှို့နဲ့လေကွာ။ငါတို့အလုပ်လုပ်တာတော့အတူတူလေ။မင်းအဲ့လိုမလုပ်ရင်ခွဲရအောင်။ဟုတ်တယ်လေကွာ။မင်းကလည်းညီလူမျှလူခွဲပါကွာ။အဲ့တော့အဲ့၅သိန်းပုံလိုက်။အဲ့၃ပုံပုံလိုက်။တယောက်ကိုတသိန်း၆သောင်းခွဲရမယ်။အဲ့ဆို၅တော့ပုံပါကွာ။အဲ့၅တော့ငါယူလိုက်မယ်လေ။မပေးနိုင်ဘူးကွာ။ဟာ။ဟာမင်းအဲ့လိုမပြောနဲ့လေ။ဒီစီစဉ်မှာငါခိုင်းစတာနေ။တကူပြည့်ငါကောင်းဆောင်ပါ။ជី။ငါမင်းတို့ငါဘဝနဲ့ရင်းပြီးတော့ကာကွယ်လိုက်တာ။သွားပေါ့လား။အဲ့တော့အဲ့၅တော့ငါယူမယ်။မပေးနိုင်ဘူးကွာ။မင်းကတရားကို2000ကတူပဲခွဲယူတယ်မှာကွာ။ဟင်အဲ့ဆို5ရော။အဲဒီလိုတော့ကွာ။အဲ5000လည်းညီလူမြတ်ကိုခွဲလိုက်။တရားက1500ဆို။အဲ့ဆို500ပို့တော့။အဲ့ပို့တော့500ငါယူမှာကွာ။မပေးဘူးကွာ။အော်မင်းတို့ကောင်လည်းလောကွာလူကြောက်လည်းတော့မကွာ။တို့လို့ပြောစမ်းမှာ။ကဲငါ့လိုချင်တာပြေးလိုက်စမ်းမှာကွာ။ဟေးကွာ။တရားစားပေးတော့ပဲရှိတာပဲ။ယူကွာ။ဘာစားပြောတာကွာ။အဲဘာဖြစ်တော့ကလေးကြီးကြတာကွာ။ရင်နေစမ်းမင်းတို့ကောင်ကရေးလေ။ဟေးရော။အတို့ခုနထွက်ပြေးတော့ကွာ။ဘာတ ော့ ਈ နောက်ကနေပြောလိုက်တဲ့စကားတဲ့ဘာပြောလိုက်လဲခွေးတကောနေသူ့တို့ကဘာဘေးဘဝင်ကြားနေတာပေါ့ကြားလို့မကုန်ဘူးခွေးတကောတွေပေါ့သူကကြားလို့မကုန်ဖေကမင်းအဲ့လိုခွေးတကောလို့ပြောခင်မင်းမနာဘူးလားမနာပါဘူးဘာလို့ပတ်ဆိုင်ရလားဘာဘာပတ်ဆိုင်ရလားမင်းမနာဘူး shit ဘာလို့ဒီခွေးတကောလုပ်ငန်းကြီးတော့ဆက်မလုပ်သင့်တော့ဘူးအဲ့တော့လုပ်ငန်းပြောင်းဖို့အချိန်တန်တယ်။ဘာလုပ်ငန်းရလို့ကောင်းစဉ်းစားကြရအောင်။အဲ့ဆိုရင်ဒုံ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 တိတ်ပြီဗျာ။ခွေးခိုးတဲ့အလုပ်ကတိတ်ခါကြတယ်။အဲ့တော့တိတ်ခါရှိရှိလေးဖြစ်သွားအောင်နေ့နံချင်းတူတဲ့အလုပ်ကိုပြောင်းလုပ်မယ်။ရန်ကုန်မြို့မှာကားတွေပေါ်တယ်။ကားခိုးတဲ့အလုပ်လုပ်ကောင်းလား။ဟင်။ရရစီ။ကားဆိုရင်အဲ့တော့အလုံးခုချင်းစားပြီးရောကားခိုးမယ်။丢上了屁股，谁吃什么？屁股丢上面了，我不呢。搞了，估计嘛，你吧。啊，搞着几多了？你这个，啊啊啊！我别了，啊，朋友，啊，要啊，啊，他这边，他这边了，啊啊，我呢？老公，
ก็ไม่มีบาละเดี๋ยวบอกเดี๋ยวจะไงจะยังทีนี้ซูรีบาอ๋อๆๆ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 ๆ
你说你心里怎么了？好的嘛，你没毛，苗子路现在地下交了钱，啊，你没到我干啥的嘛？哎呀，黑要的，你说三不露脸，三那也没说嘞。路脸那些嘛，路都家别在那过小屋没？哎呀，你三那么说的？对吧？我俺弟个没有大毛囊嘛？对吧？我没有不露脸呀。俺那毛脸没有。哎，啊，这毛我都不见，啊，这毛我都不见，我都不见，哎呀，不露没？ 你不要再搞你了，你搞不。嘿嘿嘿嘿，那天你得去了，来谁？哦，哦，我这知道不？你没搞你了嘛？我一直来过了，然后那些见面来的。哦，我的谁？哦，这那边你搞多少？在那边你搞啥？谁有不的了？侬，那就来五点就得去了。五点，五点，行行行。 哎，这边好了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 ，
谢谢呀。你那嘛，一斤卤那八的，对吧？第二个谁弄来的？第二个让谁弄来的？就来我们这里。妈给，不能弄来。不来，别过来给你。来，不来，别。姐。呀呀！哎哎姐！哎呀！你干不就干了？嗯，你老家？哎，俺是干哪个？呀！麦给，好，哎，老弟，我奶奶家苦了，老王的皮不孬，他们怎么讲？哎，哦，我都拍卖家里呀，俺都回到家里一边做，不晓得，那我都干脆给我提两个钱呗。好的，麦给，都叫了好多好的，我都愿意理了，刘老将。这，另外嘛，家属呢，困难也给啥的，我家属呢，伢子，俺都干脆给我讲的吧，我也拍不着，家属呢嘛，干脆给我提两个数吧。阿妈，我罗罗麦家，这个我们对面阿罗罗罗身边嘛哇。你不要这么说话。Hello， 八姨啊。嗨，八姨，阿妈讲没得你嘛？哎，讲八姨龙宝，
မင်းတို့တတိယကိုလမ်းဆက်တာပါမင်းရောအခုတော့ပါကားပွဲသားလို့နေလို့နေလာတာဟာအေးအဆူတော်ပဲကွာဟာငါအခုမင်းတို့ဟိုကွာဘာလို့အဲ့ဒီကားပွဲသားဆိုလေဟိုခုတော့ကွာဟိုမော်ရမင်းဟိုအယောင်းဝယ်ဖြစ်တဲ့ကားအမျိုးသားတွေကိုသိချင်လို့အဲ့ဒါကြီးချက်တော့ငါ့ပဲဗျာအေးမိုက်တယ်မိုက်တယ်ရောအေးမိုက်တယ်ဟုတ်ပြီဟုတ်ပြီဟုတ်ပြီငါလည်းကားပွဲသားလုပ်မလားလို့စဉ်းစားနေတာကွာအေးပါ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 တကယ်ကြီးဟာအော်ငါအေးငါလည်းပွဲသားလုပ်ပြီလို့ရှိရင်တော့ဒီနေ့တော့စိတ်ကူးမိတယ်ကွာဒါပေမဲ့ကောငွေကြီးကိုလည်းချိန်နေတာပါတယ်မလားဟာရောက်ဟိုငါပွဲလာလို့ပြီလို့ရှိရင်မင်းနဲ့ဆက်ပြလိုက်မယ်နော်အတခုလို့ရှိရင်တော့ဟိုငါလုံးမဲ့ဟိုကားတွေကနော်ဟိုခက်မြင့်မြင့်တကယ်ဟိုက်ကလပ်ကွာအဲ့လိုကားမျိုးကြီးတွေပဲလုပ်ချင်တယ်ဟိုခက်မြင့်မြင့်အပေါ်စားကွာအနှိမ့်စားကားတွေအဲ့ဒါကစိတ်ဝင်စားအောင်နော်အဲ့အဲ့လိုပြောနော်တင်အေးဟုတ်ပြီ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 အေးပါအေးပါအေးပါ Okay thank you thank you bye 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 ပြန်ဝိတောက်ကောင်းတယ်မော်ရယ်အမြင့်ကားကြီးစီးပေါ့ငါအားလုံးသိသွားပြီကွာဟာင်းရလဲကွာငါလဲဒီကြားတိုင်းဖက်ပြီးသိနေပါပြီမင်းကြောက်တယ်သိရမို့ဘူးအမွေပြောနေပြီင်းရလဲမင်းတို့သဘောပေါက်သွားရင်ငါချန်လူသိတယ်ရှိဘာချန်လဲကွာငါတို့ပထမဆုံးဦးစားပေးလောရမယ်ကားကမင်းကလေးတယောက်တည်းမောင်းတော့တယ်ကဖြစ်ရဒီမှာချောက်ချိုးသွားလိုက်တယ်အကိလဘလို့ရှင်းပြပြောကျမဖြေရှင်းပြပါမယ်ရှင်ကျမအားလုံးတာဝန်ယူဖြေရှင်းပြပါမယ်အာလာဘဝပြပြတဲ့တူရတယ်ကွာဒုက္ခရပြပြတဲ့တူတယ်တကယ်ကြီးငါရနာနေတယ်ကျမအာဒီပါကွာကြည့်ကြည့်အဆုလဲလာကျမကားပေါ်တယ်ကျမဆင်းအောင်လိုက်ဖို့ပဲမယ်မမကပုံနဲ့ကျမအားလုံးတာဝန်ယူဖြေရှင်းပြမယ်ပြီးရပြီပါခင်ဗျာအဲ့သူကားပေါ်တယ်မလို့ဟောကျမလေးဒီမလေးအခုမှကားအက်ဆီဒန့်ဖြစ်တာလားဆိုစိတ်တွေရမ်းလို့ရှာနေမယ်ကားမောင်းမှလည်းကိုမောင်းမိမယ်နော်ဟုတ်ကျေးဇူးတင်ပါတယ်ဟဲ့လို့အယောကျိုးမကြမသိပါဘူးကွာမကြီးမစေအောင်မရောက်သေးတာကွာမြင်မြင်မောင်းပါကွာတည်ပြီးကွာအာအာရှင်အမြမောင်းပါအောင်ဒီမှာရှင်မောင်းရင်လည်းစေအောင်သွားရလားတဲ့ဖတ်ကစေအောင်မောင်းညီမဒုက္ခရောက်သွားမှာဆိုလို့ညီမကိုကိုယ့်ရဲ့တငယ်ချင်းမြောက်ကလာမှာရှိရအယောကျော်ထုတ်မှုဆောင်ခေါ်သွားပေးနေစေနာအောင်နားလေဟုတ်တယ်ဟုတ်တယ်အဲ့ဒီစေအောင်ကအရင်ကိုထွက်တာကွာဘာလို့အဲ့ဒီပဲသွားမလဲဒီဟိုကအဆုံးရှင်တော့တော့ပဲ။ဝေးကြီးကိစ္စအလုံးကတော့ကျမတောင်းနေတာ။ဒါပေမဲ့တော့ရှင်တခါရတော့အပြက်ပြက်။အာ။ဘာလဲ။တင်းတင်းကြီးဝိုင်းလည်းမဟုတ်ကွာ။အေးပါကွာ။အေးပါမင်းကလည်းကြီးနေတာကြီးနေတယ်။
Okay. Go! ฉันจะกูบอกกูนะเว้ยกูไม่เอาอยู่ว่าเสียเนี่ยมีเรื่องอ่ะเจอเนี่ยดิเซมเบอร์แท้อ่ะเจอกูตะเลยอ่ะดีเนี่ยตุลีเนี่ยจ้ามาอะเจ้าอูเปลี่ยนก็ได้กว่าโคตรตะโคสักกะถั่วละเนี่ยสักกะเนี่ยละไม้มะกะไม่ยกจริงเนี่ยหนุ่มนี่จ้ามาโคอยู่จ้ามากูอ่ะเทพอ่ะกูอ่ะตัวว่าเราเหี่ยวอ่ะกูจะมาไม่รู้หน้าอูท่าแม้กี่จะซินซ่ามาโหงวยเจ้าซินซ่ามา อารมณ์ลงเนี่ยลูกอ่ะท่องนะแค่นี้มีลงเนี่ยลาเลยอ้าวไม่ใช่นะเราเล่นกับอูดูแหละโหเจี้ยนโซกาละนากะไอ้กองตัดเป็ดมั้ยนี่ว่าอาชามองนะกาละนากองนี่ว่าตัดเป็ดมั้ยเปียเปียเลยตัวตรีอะไรเนี่ยดูเนาะเฮ้ยเนี่ยนี่ว่าตรีอะไรบ่กูอ่ะถ้าไม่ได้ไปแล้วลูกเกี่ยวกันเนี่ยช่อออนี่อ่ะถ้าจังบ่ค่อยตะโคเนี่ยกาละนาเนี่ยมาเปียดากว่าไม่จ๋าเลยมะ เฮียเฮียตัวนั้นมากว่าไม่รู้ก่อนเลยอีเจ้าตัวลากันไก่นี่จ้าแล้วกูก็ตัวโน้แหละมาบ่สะลุจ้าเฮียมาแล้วตัวโน้แล้วนี่มาส่องหน่อยกว่าอะคู่แบบตัวโน้มาเฮ้ยมาเนี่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 
没有看来爱有缘，爸妈们都没弄，这些没弄奶奶搞，妈的谁没事啊？没弄，哈，漂亮，妈都没追个，好个谁？好，爸拉来不？我追有谁？这边马上了，现在这么干的带来路那么好了，啊！瞧住我呀！哎呦，别，你别瞧我，我瞧那么，瞧那么，把路那么，偏背的嘛。啊，现在那边都背下了。哎呀，我们谁路呢？哎呦，还小狗脸，我背下来过，爷。那边都背下了。关键，我没有部门里面标，狗肉没有偏背水。要没说了啊，是那话怎么？Yes。
他说谁让别人没那么爱我。好的。呀，没得我的马路是哪里？你把路一路一把了。哦，谁弄啊？这马路边没算哪家了哦？这马路边哪边的也是。给谁弄阿龙没得买他？这马阿皮啊，谁弄他买的干啥？五马分呢？嗯，五马分也得你。六六六干嘛？那么六人你打过？买给？我六六六不六张嘞？六呀，六张没算没米的呗。都给我宝贝过。呀呀呀！俺们从鸡巴多少卡票路？鸡巴美丽。好多鸡巴看那啥卡多票没？呀啦，鸡巴你。哦，没那么简单，我一眼不溜的多。呀嘞，看他们乌家一来呀多。小狗咪乖，小狗咪乖，要乖。没这样，没这些狗乌拉乖，有这样品的呢，都过都该啥样都没的。啊，不要老有这样了，没这嘛，没这吃吧，我没样的。哎，没这些什么，俺小乖乖。都别呀！他干啥有五万万买那所以，我都快要不过。我们要帮忙给五三妹的，舍得多过。像我们，俺没有爱，没钱的过。没事，过年那把天的嘛，俺都顾着骂他们喏。干嘛哩？我们来把药钱两年了，多没留的，俺都快要过。哎，完完完，我们都多没留的喏。都拉的开了，都别呀！干啥有什么所以，我都没顾着小姐在那骂过。好，我们，干嘛哩？我都变路来干嘛哩？我都干嘛哩？变路来呐？好了，别乱骂嘞！都别干事那片的路线了，干事到我们家跟我们洗了呗，我。杨哥，没事那么我。好，没事那了，保证到我们出了，洗了再多我。我那是吃了瓜的。你不是你在对比哦，车交比哦，你不是那个绿汤，哪边来来表，咱都没，哪边来来表了？对，都没有不上来表的哪里吧？除了都没有在家了没？都没要表的不对，表，来来表，佩佩，佩佩都没事，面都哪个吧？不上有不要？哇，都没有的哇！啊，都没有，咱老板的话，票看哪里？票票票！那个老妹娃了，我先下来，没理你，我大爷！我没看到你们看到那个骗他的吗？没碰过，可能不要打你，我讲嘛！哎呀，你有酒店里头那票了多少？没碰到，我都没有，没得票了，哼！没碰到，今晚穿哪里呢？爸剩下的，他们也没老婆呢，留守那老老实，阿娟熬面嘛。你干嘛呢？干嘛呢？干嘛呢？这妈那没干嘛呢？好，这妈那没 Marina。哎，阿明啊？爸，爸阿明哪里？哪里呢？这妈那没 Marina。啊，你干嘛呢？哟，我都那么讲了，你没讲了？阿差了，不管。家里没那么麻烦，干那么麻烦？给吧，爸，给吧，没那么的，困难哪家伙？哪家伙？哪家伙？他嘞？哦，记录啊，古路里啊，有的他比我没水，比没水的路，他蛤蟆路比我没。啊，古路比没水的路啊嘞，我听麦粉的路比多啊吧？阿家伙，你妈的也带你的，叫的也带你，古路等于吧？帮忙带的。哎嘞，阿路苗在哪看路线了？啥呀？路比吧？找你那辣椒，能路比来吗？来呗。有。佩佩，今晚嘞，他们有刘总来盘他家嘞，
Tapi terus tahu nak gue ubi, tapi tak mahu mian sang lari ba. Tapi ia jauh lo ba. Hey, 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 เล่นอะไรล่ะไปตามมั้งเอ้ยที่แทบปูแล้วตัวเอาลูกอวยซ่าดิเนี่ยซ่าเสียดิตามมั้งลูกเอาเด้ทีนี้อันนี้ต้องจะเต็มพวกเราก็เว้ยมาเนาะเฮ้ยก่อนเนี่ยเยี่ยนเนี่ยเนี่ยไอ้ไปใส่เบี้ยยาเหรอเฮ้ยไอ้ไปใส่เบี้ยยาก็มาอยู่ไปใส่เบี้ยบัดดาเอาดิตัวเปล่าด้วยแล้วเราเล่ากี่เฮ้ยเราก็รู้จริงตัวแล้วนี่ก็มาเรื่องที่สองจุดหนึ่งได้ อ๋อเฮ้ยเฮ้ยเนี่ยเนี่ยอ่ะส่วนนี้มีเรื่องกังวลอะไรเดี๋ยวอีกหนึ่งวิชาเรียนเลยว่าจะเป็นยังไงเนาะรู้ว่ากูว่าเมียอะไรเช่นอะไรรู้สิตัวเองเป็นตัวมั้งว่าอย่ามีอะไรมาเจอซะมั้งกูไม่เลือกที่จะเป็นสันตุเป็นสันตุเป็นสันตุกว่าเพราะเราเดินลุกไปอยู่มาบ่พี่ว่าตัวเมียเลยกว่าเนี่ยกว่าเอ้ยทำไมจึงไม่ใช่เออเดี๋ยวผมมาเจอกูซะเฮ้ยดูว่าไม่เจอกันมาเออเดี๋ยวผมกูทำไมกูมาเรียนตัวมันกูซะเว้ยเนาะเอา
ลูกโซ่เนี่ยตะเมียลูกโซ่เนี่ยละแท้เอาเปลี่ยนให้หนีหลบขึ้นไปล่ะงาเผยวุฒิเปลี่ยนคันอ่ะเนี่ยดูเลยหลอกอ่ะอย่าตลอดทุซ้ํามาล่ะพอทุซ้ํามาลูกโซ่ลงเลยไปมั้ยลูกโซ่เนี่ยมาเราว่าไปอัจฉนะเตียชื่อเนี่ยลูกโซ่เลยชื่อไปอมรีจ่อบาดิเนี่ยดีลูกต้องหยอดแท้มาโกไมเคิลโนนักล้องละลูกโซ่ชื่อเนี่ยอ่ะบัวเยเลยมันเนี่ยหลอกดูเทมมาเลย ก็แกซื้อไปแม่กันก็ไม่ได้เลยอ่ะแม่ก็อกุโดดิอ่ะตะมีเลสิวุ่นเนี่ยนี่ไปเทมมาอ่ะตะมีเลสิมาอย่างนี้บาเลยตะมีเสียงเนี่ยเล่นดิล่ะไม่ได้บอกกว่าอ่ะตะมีเจตัยนี่เนี่ยก็ไม่ได้กูใช่เราจะเสียงเสียงมาใช่ใช่ดิโดนยอมชาวอยู่เอาว่าเลยสิ他弄你那个，就在他妈的意思。
过掉了就过掉了，过来过年嘛，要提油就。阿哥，你给老板买好了吧？嗯，给老板买好了。好比阿叔提其他的酒料票比，那也别来不便。好，好，还是不便宜。咱那明年嘛，六阿达表哥老板买走。 俺妈老婆奶奶来，好朋友表奶奶。啊，你妈嘞，狗肉婆哪里？狗肉婆给亲戚家问他，你给我留点，谁天把你留点不好吧？亲戚你妈嘞，一边不给。俺妈嘞是干片表了嘛？我看你妈嘞，一没变钱。啊？你妈一没变钱不好了？跑不了嘞，你妈一年变在哪干啥？ 这不难得到，没事吧？他们你妈那边你妈有烟抽起来的，你妈白多多爬楼楼来接你表呢。你妈哎，如今没办法，天天没得瓜。你妈也要了，没得掉钱。然后你妈陪你妈生不下去了，你妈不？没嘞，你走路那边，你这里那边也拉好那边。哈，我这样好呢，不好吧？ 你妈的，没把这个拿不上回来，苦了你小庄，苦了没得妈的，别没说开啊。苦了回来嘛，你妈的确实也得把把这个倒回来嘛。俺老刘掉到八个没说，你妈的半个牛牛皮，我变的了。好吧，微信，这是怎么？他看到我表演了，慢的一百倍。啊，你妈。 阿哥，我这老老妈妈，你到底要学好，怕你的路走了，不要弄你。好吧，把你路里来的是吧？不要弄你，老师都一片大的。你先回家了，好吗？来来来，不要现在回来，回去没事。 俺没嘛，对手不多个的呀。俺对打手了，俺这明天都要过去的。不，
那他们里没吃饱，是不？那得三十年不，没扛了。那得三十年没走了，那他们也回来了，没吃饱，那自己还没扛了，没吃饱，呀！ 哎呦，还有东西没领到呢？他们要东西了没？他们要东西，别没说了。哎，要八卦，要八了要。我东西没别没说了，好了。好的，他们要东西，别着急，就都是嘛。对俺呢，可别拉嘴呀。啊，还要，没闹你了，这些表你了要。好，他们要我当闹事了要。这个是伢子不能你的，这是，他们要叫谁呀？没得个表你。 那都没了，这个得心里面做，那等俺也没搞过来嘛的过，没来嘛的，那边没有，俺都没来得心里面做了，俺陪着他那情况嘛的过。他家的，肯定俺都没有走，就走，等走哪里，肯定俺那种起来过。哎，旁边，都不要走了，别再叫我们了，不要的。 下来找我一个，不要天天的，这个我没完了吧还？哦，公公你我们家里我娘子，你给我骗下来。俺没钱，你把他不要对我喂。我哪能不要？行，好好，都发没过，没地方跑，我搞房产，你给我搞家务活。哎呦，大伟。喂，不够喂，哎，我把包裹拿来，你包拿到没？拿到没？啊，公公也过，你拿到没？啊，光。Hello。 行了，我骗了，都在这里，不要不，咱俩不还一个了？别过来，没事，俺们没得理由，别过来。生意都给你妈来做嘛，难道来搞那东西？我骗了，我没我没骗，我没理，我骗了我，生意怎么？你让我搞的，俺俺三弟也没搞，我三弟也没搞过。 你老干嘛没你了？呀！我叫啥呢？Hello，我麻烦了。哎，好的，好的，我。哦，就可能没有脑子的病，sorry。如果看见没有到，拿上去嘞。 他们要走，当然不算了，明早了，菲菲吧，他们怎么要打架了嘛？他们应该走路吧，菲菲，他们应该走路吧？啊，他们，他们，他们应该他们，他们也，啊，没得的。他们要走，也打好吧了呢？好吧了，好吧了，明路，明路，表的等俺呀。那边没，别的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 ，别
Umi le, apa tu mesti dia? Apa tu mesti dia? Apa tu mesti dia? Ah, dah tu, dah le dia ambil lo. ทีเดียวไม่รู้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 ท
ตมี้อะตองนาเนี่ยซะๆจ้าเลยอ่ะมันเนี่ยพยายามมาตรุตะไงงาเนี่ยป้อยไปอ่ะไม่ได้อ่ะเสียดิเมียไปยกนี่โหล่ะฮะอย่าไม่ซวยกันตะคู่แล้วแท้โหช่องนี่โหว่ะฮะเอ้ยอย่ามาลงเนี่ยมันเนี่ยพยายามมันเนี่ยมามินุป้อยอยู่อ่ะไม่ตะไงงาเนี่ยยั่วบ่สิเนี่ยเราจ้าล่ะโอเคโหล่ะเฮ้ยตั้วอยู่เองมินุโกไหนตั้วไปจ้าล่ะเสียย่อมไม่ไหลกูล่ะอะไรก็ไม่เพียงบ่กว่าอันนี้ยังไม่ได้ เอ้ยถ้าเราไม่รู้ไม่ดีสิจ้าเนาะอารมณ์เสียใจมันเนาะจ้าเลยครับทีนี้จ่ายจ่ายบุญ
เฮ้ยสุนีใช่ป่ะฮึใช่กูฮะไม่ได้มีเหี้ยไอ้นี่เนี่ยกูก็ไม่เว้ยล่ะอ่ะเดี๋ยวมาไม่ใช่กูจะรู้หมดทุกข์ว่าไงทุกข์ล้มเลยป่ะนะเช่นพี่อยากไปกว่าป่ะมั้ยกูอ่ะกูใจแต่เองแต่เนี่ยมาอยู่ไปเลยกูอยู่เนี่ยมั้ยเดี๋ยวเดี๋ยวอ่ะ不要了，那是你妈打屁股悄悄的时候，一样的，一样的时候，一样的那时候是你奶奶呢？我哥别说了嘞，你妈来安阳的。 高级高级，你也不要问地了，我，俺老娘啊，俺老娘啥子？嗯，哼哼。
哦，姐哦，哦，阿哥没在啊，是不？没在啊，是不？阿妹哥。哦，啥时候能听到呢？阿哥买你啥去啦？你咋了？几月让我去家了去啊？阿叔。阿哥，你咋哦？你妈连面不见了？阿爹了呀？他都面不见啊？可以啦，不算是。 拿了钱，都那过来啊，去对了，过来都怪人，对不对？是吧？我还给。我还对你妈些，故意在叫你，对你妈的又对到了屁股。你说说把你妈的，都好。来来来，你就干什么？看哪里不对，等我找嘛，喏。 我还没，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 我还
ฮะชูชูนี่ๆๆๆๆไปต่อเลยตะเลกก็ต้องไม่เอาเป็ดเลยป้าหลงชิมันไม่ผิดน่ะเลยจมอ่อพอชิมมาดิพอตอนเจ็งกู้ยามมากูตั้วเลยชูเว้ยชิมป้าเปล่าเอ้ออ๋อบ่ๆๆๆไอ้ตัวนั้นเนี่ยเปล่ามึงบ่ชูเว้ยตะเกียเปล่าบ่โหเนี่ยกู้ตังเงินจริงเนี่ยตั้วเลยဝင်ตั้วเลยไอ้กองเนี่ยဝင်ช้องเลยอ่ะพี่เอามึงอยู่ที่เป็ดเดียวมึงจะต้องอยู่เป็ดเดียวมงลาจินป้าตอๆๆๆๆเดี๋ยวนี่กูเป็ดไล่ดอกยังเว
တယ်မှာရောက်ကမိုက်လိုတိုင်းကိုကိုယ်တိုင်ဟင်းအောင်ချက်ကျွေးလိုက်မလို့ရှာလေသွားတယ်ဘောပေါ့နော်အဲ့ဆိုလေပြီးရတယ်ပေါ့ရမယ်ဒီမှာအရင်ပေါ့သွားခြင်းနေဟာတက်လာမွေးရှင်ဘာမှမစိုးလို့ရရတယ်ဆိုတာမှန်ဟုတ်ကြည့်ငါဟုတ်စငယ်တဲ့နဲ့ရောက်ဥစ္စာရှိတော့တောက်ရှင်တာတောက်စားရှင်တာစားလို့ရဟုတ်လားနော်မွေးရှင်ကကျတော့ချင်းနေလာပဲခါသားရရကောင်းတာကွာငါတို့တငယ်ရင်းတော့မရှိရခင်တရေကြီးဖြစ်တော့မှာကအစ်ဒီဒီဒီတော့အဲဦးဝင်မရှိရပတ်စံရရင်အဲ့ဒီလူစီကပတ်စံရလို့ရှိရင်ဘာလို့လဲလဲတော့ဘာစကားပြောဘောင်းရခွဲပြောင်းတေချောပေချောင်းမလုပ်တော့သူ့ချေပဲပေချောင်းပေချောင်းမလုပ်တော့တကယ်လေးမင်းမူးနေလားလို့နောက်ကြည့်တာအဲရစစ်စရာစစ်စရာစရာနောက်တိုင်းကလာမျိုးနော်နောက်မှကဟာအဲဥမ္မဝိဇ္ဇာပစ္စာကိုရရင်ဟောတငယ်လေးတော့ဒီနေမယ်အကြရအောင်ဟုတ်ပါပြီဟုတ်ပါပြီဟုတ်ပါပြီဟာနောက်တေးရဟုတ်ဒီမှာဘီယံရှိတော့မှာဟဲ့ယေးယေးတော့တေးရလားတေးရလားဟာနော်ညာနားမကတော့ဘူးဘာလို့လဲလေလေကရဲချလုံးကထွေးမိတာအားရှာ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 ဟာမူးရောမူးစော
没事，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 
你怎么不要脸了？大哥，俺累了，谢谢你的祝福了。别哭了，我不要再给你们做了。